ଜୁହାର, ଜୟ ମା ସମଲେଇ। ମୁଇଁ କବିର ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ କବିର୍ସ ୱାର୍ଲଡକେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ତ ବଲାଙ୍ଗୀରରେ ଗୁଟେ ନୂଆ ସ୍ମାର୍ଟ ପାର୍କଟେ ଓପନିଂ ହେଇଛେ, ତ ଆଜି ଆମେ ହେନ୍କେ ଯାଉଛୁଁ। ଏବେ ସନ୍ଧ୍ୟା 5:30 ହେଇଗଲାନ, କାହିଁକି ପାର୍କ ପୁରା 5ରୁ 7 ହିଁ ଖୋଲା ହେସି, ତ ଆମେ ଏବେ 5:30। ଯେହେତୁ ଆମେ ସ୍ମାର୍ଟ ପାର୍କ ପହଞ୍ଚି ଗଲୁନ, ପଛଆଡ଼େ ଦେଖିପାରୁଥିବେ। ଆଉ ଆଜି ରବିବାର, ହେଥିର୍ ଲାଗି ବହୁତ ଭିଡ଼ ବି ଅଛନ୍। ଦେଖୁନ୍, ବହୁତ ଭିଡ଼ ଇଟା ପାର୍କ ଏ। ନୂଆ ନୂଆ କିନିରେ ଭିଡ଼। ଏ ମନୁ, ଦେଖିଗଲି, ଦେଖିଗଲି, ହେଁ? ଗେଟ୍ ଦେଖିଗଲି। ଏବେ ଆମର ପାର୍ଟି ସବୁ ଦୂର, ବଲାଙ୍ଗୀର ଉଠି ଯାଇଛେ। ତ ଗାଇଜ୍, ଆମେ ଭିତରକେ ଆଇଲୁନ, ଆଉ ଆମର୍ ଟିକେଟ୍ ନି ଲାଗି, କାଏଁ କି ପାର୍କ ଓପନିଂର 10 ଦିନ ତକ୍ ମାନେ ଟିକେଟ୍ ନି କାଟୁଥେ, ଟିକେଟ୍ ନି ନଉଥେ। ତ ଏଟା ଆମେ ପହଞ୍ଚି ସାରିଲୁନ। ଭଲ୍ ହେଇଛେ। ୱାଟରଫଲ୍ କେ ଜଙ୍ଗଲ। ଆମେ ଯାଉଛୁଁ, ୱାଟରଫଲ୍ ଦେଖଲୁ। ତ ଗାଇସ୍, ଇଟା ଗୁଟେ ବନ୍ଧ, ବନ୍ଧ ତ ନି ସେ, ବାକି ଇଟା ବନା ହେଇଛେ ବନ୍ଧ ଟାଇପ୍ ଗୁଟେ। ଆଉ ଇନ ବୋଟିଂ ବି ହେବା କିଛି ଦିନ ପରେ। ଏଟା ରାତିଟା ନି ହୁଏ, ଆଉ ଖାଲି ଦିନ ବେଲେ ହେବା ବୋଟିଂ। ଦୂର ଦୂର ଅଛେ, ଲେକିନ୍ କମ୍ ପାଏନ୍ ଥିବା। ପାଉଁଶ ଅଛେ, କାଣା ହେବା? ଟିକେ ଦୂର ଦେଖା ତ। ଲାଗଲା ତ ପ୍ଲିଜ୍ ଭିଡିଓକେ ଲାଇକ୍ କରୁନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଆଉ କେନ୍ତା ଲାଗଲା ଭିଡିଓ ଯେ କମେଣ୍ଟରେ ବତଉନ୍, ଆଉ ବେଶୀରୁ ବେଶୀ ମାତ୍ରାରେ ଭିଡିଓକେ ସେୟାର କରୁନ୍।